ང་ཙ་མེད་ཁོར་ཁར་གང་མ་ཅིག། خدا ཨིན་པ་ཅོ་སེ་དཀོན་མཆོག་ཅོ་སེ། དཀོན་མཆོག་ད་དེ་བོད་ཀུན་ནི་རོའི་خدا་པོ་ཡང་དོ་ལ་ཟེར་བི། བཅོལ་བ་བེ་སེ། དོ་ལ་བོད་ཀུན་ནི་ཅི་བེ་སེ་བཅོལ་ལེན་ན་རེ། འདི་མི་ཡུལ་པོ་ཅོག་ཡིན། དུ་ནི་ཡ་ཡི་མི་གང་མ་ཁྱང་ལ་འདི་ཙ་ཧ་བཅོལ་བ་ཙ་ཏེ། ཅི་ཐེབས་བཟོད་པ་པོ་དེ་བཅོལ་པོ་མི་འོང་སི་དཀོན་མཆོག་ཡི་མ་ལ། དེ་ལྡན་བཅུག་ཕི་ཨ་ཤི་ཁོང་ས་བརྒྱ་ལས་འདུག་ཏུག་ཅི་ནས། ཅི་ནས་ལྡན་བཅུག། ཝོ་ཝོ་ཝོ། རྒོ་བྱོར། མི་སྙིང་། རྒ་ཤ་འཁོར་འཇོག། སྣ་སང་ཡང་ལ། རྒོ་བྱོར་པོ་ད་བཅུག་ཉར། བ། ཧ། ཨ་ས་ཡིན་ཅུ། རྒོ་བྱོར། མི་སྙིང་། རྒ་ཤ་འཁོར་འཇོག། རྒོ་བྱོར་པོ་བི་ནུ་ག་ཅི་ཞིག་ག་མི་མེད་ཟེར་བི་ཡང་། བ། མེ་ན། རྒོ་བྱོར་མི་སྙིང་རྒ་ཤ་འཁོར་འཇོག་སྣ་ཚང་ཡང་ལ་མི་ནས་ལྡན་བཅུག། ལྡན་བཅུག། རྒ་ལས་མིག་གང་པོ་སོང་ན་མིག་ལ་དི་མན་ལྟེ་འདི་ནས་ལྡན་བཅུག། ཨོ་ཧོ་ཧོ། བ་ན། སྦྲུལ་བི་མ་བཟོ་ན་བདུན་གང་གདོང་བི་མ་བཟོ། མགོ་བི་མ་ཟ་ལེན་ན་ལེན་ཀམ་མི་དགོས། ཀམ་མི་དགོས་དེ་ནས་ལྡན་བཅུག། དེ་ནས་ལྡན། ཝ། سبحان اللہ། རྒ་ལས་མིག་གང་པོ་སོང་ན་མིག་གང་པོ་སོང་ན་ད་སྦྲུལ་ལེན་དགོས་ནི་ཡོད་དེ། མགོན་པོར་ག་ཤ་ཡང་། མགོན་པོར་ག་ཤ་ཡང་། གདོང་གང་ལ་འདུག་པ་ན་མིག་མི་སྙིང་པོ་ན་ཁོའི་གདོང་པོ་ག་ཤ་སོང་ནས། ཅི་ཐེབས། མིག་གང་པོ་སོང་ན་དགོས་ནི་ཡོད་ང་བསྟན་ཡོད། ཧའི་ཧའི་དེར་རྒོ་བྱོར། རྒོ་བྱོར་པོ། མ་ཤ་ལ། འོ་ན་དུ་ནི་ལྟས་དེར་གང་བོ་པ་ཙང་རྒྱབ་པའི་སྦྲུལ་བི་དེ་ཞོག་པོ། ཨེ་པ་ཨེ་མི་སྙིང་ཅན་ཨེ་པ་ཨེ་མི་སྙིང་ཅན་དོ་ཡིན་ཨ་སི་ལེ། ཝ་ཝ། ཅི་ཐེབས་བཟོད་པ་པོ་དེ་བཅོལ་པོ་མི་འོང་སི་དཀོན་མཆོག་ཡི་མ་ལ། ང་ཙ་མེད་ཁོར་ཁར་གང་མ་ཅིག། خدا ཨིན་པ་ཅོ་སེ་དཀོན་མཆོག་ཅོ་སེ། དཀོན་མཆོག་ད་དེ་བོད་ཀུན་ནི་རོའི་خدا་པོ་ཡང་དོ་ལ་ཟེར་བི། བཅོལ་བ་བེ་སེ། དོ་ལ་བོད་ཀུན་ནི་ཅི་བེ་སེ་བཅོལ་ལེན་ན་རེ། འདི་མི་ཡུལ་པོ་ཅོག་ཡིན། དུ་ནི་ཡ་ཡི་མི་གང་མ་ཁྱང་ལ་འདི་ཙ་ཧ་བཅོལ་བ་ཙ་ཏེ། ཏེ། ཅི་ཐེབས་བཟོད་པ་པོ་དེ་བཅོལ་པོ་མི་འོང་སི་དཀོན་མཆོག་ཡི་མ་ལ། དེ་ལྡན་བཅུག་ཕི་ཨ་ཤི་ཁོང་ས་བརྒྱ་ལས་འདུག་ཏུག་ཅི་ནས། ཅི་ནས་ལྡན་བཅུག། ཝོ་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 ཝོ། ཝ། ཁོང་ཁོ་བཅོལ། ཅོ་ཁན་པོ་ལྡན་བཅུག་ཁན་པོ་ཁོང་བརྒྱ་བརྒྱ། དེ་ལྡན་བཅུག་ཕི་ཨ་ཤི་ཁོང་ས་བརྒྱ་ལས། བརྒྱ་ལས་འདུག་ཏུག་ཅི་ནས་ལྡན། ང་ཚེ་ཅི་བ་ལ་ཅི་ལྡན་བཅུག་ང་རི་པོ་ཧ་ལིབ་གོ་ནས་འདུག་ཙེ་ག་ལ། ང་ལ་བཅོལ་མེད། བཅོལ་བ་མེད་ཡོད་ལ་བཅོལ་གང་མ་ཅིག། ཝ་ཝ། ང་ལ་བསྟོད་པ་མ་གང་མ་ཤེས། ད་ལྟ་ཡ་རི་ཏ་རིག་ཀུན་ནི་ཤུལ་ལ། ཨང་བ་ཡོང་། ངི་མི་སྔོན་ན་ཁོ་ད་སྟོང་སྟོང་ཞིག་ཨོའི་ཧོ། ང་ཡོད་ལ་ཚར་ངི། ལྟ་ཟེར་ལྟ་ཟེར་ན། ལྟ་ཟེར་ལྟ་ཟེར། བསྟོད་དི་བང་མ་གང་མ་ཤེས། ཤེས། ང་ཡོད་ད་ཡོད་ལ་བསྟོད་དེ་ཡོད་ལ་བསྟོད་དེ་ཡོད་དུ་ཡ་ཧོ་ཡོད་ལ་ཧ་སྐྱེ་ང་རི་མི་ཁེ་སོང་ན། ཨ་ཡ་ཧ་ཧ། ངི་མི་སྔོན་ན་ཁོ་ད་སྟོང་ཞིག། ཉི་མའི་ཉི་ཟེར་ན་སྐར་ཆེན་ཀུན་ཧ་སོའི་ཟུམ་པོ་བི་སྣེ་ལྡན། ཝ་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 ཝ། ཉི་མའི་ཉི་ཟེར་པོ་ན་འདི་སྐར་ཆེན་ཀུན་ཁུ་རི་ཧ་སོའི། ཟུམ་པོ་བི་སྣེ་ཏུ་ཀུ་རེ། ཝ་ཝ་ཝ། ན་ཧ་ཟ་རུང་ཧེ་ས་སུ་ཝང་ཧེ་ས། དོན་ནི་ཟམ་ཆུན་ཅི། ཙིལ་ཙིལ། ཙིལ་ཙིལ། ཝ། ཉི་མའི་ཉི་ཟེར་ན་སྐར་ཆེན་པོ་ཅི་འདི་བི་ཧ་སོའི་ཟུམ་པོ་བི། ཧ་སོའི་ཟུམ་པོ་བི་དུ་ལུ་ཟིན་ཡ། ཝ་ཝ། ཐ་དེ་ལྟས་ན་ངི་རོལ་ལ་གཅིག། ལུས་སེ་ཡོད་པའི་ཚེ་ངི་སློག་གི། ཡང་རྫུན་པ་ཟེར་ཐ་དེ་ཅིག་ལྟས་ན་རེ། ང་རི་ཡོད་ཚེ་ངི་སློག་གི། ང་ལ་ཚེ་ཕེད་ངི་སོང་ཟེར་ན་སོའི་ཕེད། ཚེ་ཕེད་པོ་འབྲོག་པོ་ལ་ཟེར་བི། ཚེ་ཕེད་པོ་འབྲོག་པོ། ཚེ་ཕེད་པ་ཅིག་ལ་ཡང་ཟེར། འབྲོག་ཅིག། འབྲོག་ཅིག། ཐ་དེ་ལྟས་ན་ངི་རོལ་ལ་གཅིག་ལུས་སེ་ཡོད་པའི་ཚེ་ངི་སློག་གི། ཚེ་ངི་སློག་གི། དོ་ཧང་ཚོ་ངི་སློག་གི། གཟི་མིག་ག་གྱུར་མ་གྱུར་ཡོང་དུང་ཆུའི་མལ་གོས་འདི་ནས་ལྡན་གྱུར། ཧི་ཟིར། ཧི་ཟིར་ལ་ཐོབ་པའི་ཡོང་དུང་ཆུ། ཡོང་དུང་ཆུ། མ་མི་ཤེས་ཆུ། ཨ་བེ་ཧ་ཡ། ཨ་བེ་ཧ་ཡ་ལ་ཟེར་བའི་ ཡོང་དུང་ཆུ་ཟེར་ན་བ་ཤེས། ན་ཁོ་ད་ཁོང་ལ་དགྲ་ལྟ་ཐ་ཟེར་ནས། བ་བ། མེ་ན། ཁོ་ད་ཁོང་ཟེར་ནས་བཏང་པ་འདི་ཅིས་པོ་ཁོང་ཡ་ནས་ཡོད་པ་ན། ཡ་རིག་གཟི་མིག་པོ་ཡ་རིག་གཟི་མིག་པོ་ག་སྒྱུར་ན་སྒྱུར། གདོང་ལ་ཡོང་དུང་ཆུ་མེ་བ་ཐོག་ པོ། ཆུ་ཐོག་པོ་ཐོག། ཨོ་བ། བ་ན་ངི་ཚེ་ངི་སློག། گوے اِن، یا تس نہ رے۔ یری زمین پو گاس گیور آب حیات ژوخ۔ ژھڑا نہ کھوکھولی سمل لا دے رگیازگوے ہلتس نہ ڈرل ڈرب پو۔ کھوکھول ژھڑا دے رگیازگو سی ن٘دانگ لا سونگ نا، دو فیا لا دی بندول چی عذابی یود دو چھم چُکپا لا۔ کھوری ڈرل ڈرب پو۔ کھوری ڈرل ڈرب پو۔ ہاں جو۔ ہلتس نہ ڈرل ڈرب پو۔ مکھی بجون پو سنِنگی ڈرنگ چُکپا لا۔ تا سنِنگ پو لہ ہرمکھا سونگسے سنِنگ پو ژھو کھولو یود۔ رگو کھولو یود۔ ہاں۔ دو ڈرنگ چُکپا لا۔ دو ڈرنگ چُکپا لا۔ مِگِنگ ڈرنگ چُکپا لا مِگِنگ چھِنگے لدن چِک۔ ہائے، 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 ہائے۔ چھِنگا تنگما نہ یری کھوکھول پو کم گوید۔ واہ۔ خدا سی دینے بیاسے۔ واہ۔ نہ نہ۔ دے چھِنگے بُودپا نہ، مین نہ سنِنگ پو ژھکسے نہ خشو گوید۔ دے سنِنگ پو بی ژھو کھورے خشو سونگ پو لا فرق۔ فرق والا دے چھِنگے چھُو سی ڈرخمو بید۔ ڈرخمو بید۔ کھوے بجون پو چھم چُکبید۔ واہ۔ واہ۔ درونگ نم سکیل زُونے۔ شربی ن٘یمو لا فسیل چی یود نارے۔ واہ، واہ۔ دو لا گریم ٹھق چی یود نارے۔ زُونے شربی ن٘یمو لا۔ واہ۔ خنم پیکہ فسیل بِل چی اونگسے زگقسے یغین نہ دے ن٘یمو۔ کھو چِک چِک زبان زگقین نارے۔ یا ن٘تی دی یُولی نُو ڈرنگ چُکپا۔ ڈرنگ چُکپا۔ واہ۔ اِنمن۔ واہ۔ ن٘یمو کو چی فسیل پو سی زگق پو چِک ن٘دانگ ڈرنگسے۔ ڈرنگ فورے، شنگ گوید۔ ہاں۔ شنگ ڈرنگسے۔ لے بلغاری سودے چن کھیانگ لا فسیل میدپی ن٘یمے لدن چُک۔ اللہ، اللہ، واہ، واہ۔ مالے دو لا فسیل فنگ مید۔ فسیل فنگ مید۔ ن٘تی میونگ زیربین دو، اون٘ا ژھدی شیا سونگ ینگ زیربین۔ واہ، واہ۔ آبجیکشن تنگما لا ن٘تی ماہر اِن۔ یودپی لا۔ مگر یانگ نہ ن٘ی یُول پو ن٘ا دئی زیرے۔ یانگ نہ ن٘ی یُول پو لا ن٘یمو شیرے دُوک نہ خوشی گوے۔ اِن، ڈرخمو ملسا۔ ڈرخمو ملسا۔ فسیل چی تنگ نارے بس یا دی ن٘یمو ینگ سونگ یا تا کھیانگ شا اونگمت۔ کھیانگ شا اونگمت۔ دو زیرے۔ دو زیرے چُو۔ یا۔ تا دے لے بلغاری سودے چن کھیانگ۔ لے بلغاری سودے چن کھیانگ لا فسیل میدپی ن٘یمے لدن چُک۔ واہ۔ یعنی کھیانگ لا دی ن٘یمو۔ واہ۔ نام تھونگ نہ تھونگ ہُوتے۔ ہُوتے۔ فسیل کھوانگ مید۔ فسیل کھوانگ مید۔ واہ۔ سبحان اللہ۔ سبحان۔